ମର୍ଣ୍ଣିଂ। ମୁଇଁ ଲକ୍ଷ୍ମଣ ସାହୁ ଆପଣମାନଙ୍କୁ ଫେସବୁକ୍, ଇନଷ୍ଟାଗ୍ରାମ, ୟୁଟ୍ୟୁବ୍ ସବୁନୁ ହାର୍ଟଲି ୱେଲକମ୍ କରୁଛେଁ। ମୋର୍ ସବସ୍କ୍ରାଇବର ମାନଙ୍କୁ ବଡ଼ ଲୁକୁ ଜୁହାର, ସାନମାନଙ୍କୁ ମୋର୍ ବେଷ୍ଟ ୱିଶେସ୍। ଆପଣମାନେ ଦେଖିବେ, ଆଜି ଆମର ରିପବ୍ଲିକ୍ ଡେ ଯେନ୍ ଥିଲା, ସାଧାରଣତନ୍ତ୍ର ଦିବସ, ତ ସେନୁ ସେଲିବ୍ରେସନ୍ସ ଇନ ବ୍ଲଗ୍ରେ ପୁରା ଅଛି। ଆମର୍ ସ୍କୁଲ ଅଛି, ପ୍ଲସ୍ ରହିଲା ଯେନ୍ ପଡ଼ିଆ, ଯେନ୍ ଜିନିଷ ଗୁଡ଼ା ସବୁ ସେ ପ୍ୟାରେଡ୍ର ବି ଅଛି। ତ ଭିଡ଼ିଓଟି କଣ୍ଟିନ୍ୟୁ କରୁନ୍। ଯେନ୍ ମାନେ ଚ୍ୟାନେଲ୍କେ ନୂଆ କରି ଭିଜିଟ୍ କରିବେ, ପ୍ଲିଜ୍ ଲାଇକ୍ ଓ ସବସ୍କ୍ରାଇବ୍ କରିବେ। Thank you. ଇଟା ଦେଖୁନ୍, ଆମର୍ ସ୍କୁଲର ଇଟା ସାମ୍ନା ଯେନ୍ ଫ୍ରଣ୍ଟ ଗେଟ୍ ଅଛେ, ଯେନ୍ ଏଣ୍ଟ୍ରି କରସନ୍, ଆଉ କେତେ ବଢ଼ିଆ ଦେଖୁନ୍, ଇଟା ସବୁ ଇଟା କଲର୍ସ ପୁରା ଇଟା ସବୁ ରଖା ହେଇଛେ, ଆଉ ପୋଷ୍ଟର ଦେଖୁନ୍ ଇଟା। ଆଉ ଇଆଡ଼େ ଦେଖୁନ୍, ଶିଶୁ ବାଟିକା ଯେନ୍ ଅରୁଣୋଦୟ ପ୍ରଭାତ, ସେନ ଭାଇ ଭଉଣୀ ମାନେ ଦେଖ, ବିଭିନ୍ନ ପ୍ରକାର ସ୍ୱାଧୀନତା ସଂଗ୍ରାମୀ ହିସାବେ ଇଟା ସବୁ ଇଟା ହେଇଛନ୍। ଆଉ ଦେଖୁନ୍, ଇଟା ଆମର୍ ମେନ୍ ଯେନ୍ ଅଛେ, ଇଟା ଆମର୍ ପ୍ୟାରେଡ୍ ଯେନ୍ ଟିମ୍ ବାଲେ ସବୁ ମଝି ଇଟା ବାରଣ୍ଡାରେ ଠିଆ ହେଇଛନ୍, ଆଉ ସାଇଡ୍ ସାଇଡ୍ କେ ବାକି ସଭେ ଇଟା ଠିଆ ହେଇଛନ୍। ଆଉ ଆମେ ଗେଷ୍ଟକୁ ତାମାନେ ୱେଲକମ୍ କରବାର୍ ଲାଗି ସଭେ ଅଛନ୍। ଗେଷ୍ଟ ଆସିଲା ପରେ ପତାକା ଉତ୍ତୋଳନ କରି ଆଜିର କାର୍ଯ୍ୟକ୍ରମ ଫିର୍ ଆଗକେ ହେବା। ତ ଦେଖୁନ୍, ଇଟା ଆମର୍ ମୁଖ୍ୟ ଅତିଥି ଆସଲେନ। ତାପରେ ଇଟା ଇନୁ ଇହାଦେ ବନ୍ଦନା ଇଟା ଷ୍ଟାର୍ଟ ହେବା। ବନ୍ଦନା ଇଟା କରାଯାଉଛି। ବନ୍ଦନା ନ ଇଟା ଦେଖୁନ୍, ଇଟା ସବୁ ଇଟା ବନ୍ଦନା ସରଲା ପରେ ଆମେ ପୂର୍ବ ଦିନ ପ୍ରାଇଜ୍ ଡିଷ୍ଟ୍ରିବ୍ୟୁସନଟା ଆମେ ସେ ଦେଇଥିଲୁ। ଆଉ ତାପରେ ଇଟା ଦେଖୁନ୍, ସବୁ ମହାପୁରୁଷଙ୍କର ଫଟୋ ମାନେ ଇଆଡ଼େ ଫେର୍ ରଖା ହେଇଛେ, ସ୍ୱାଧୀନତା ସଂଗ୍ରାମୀ ମାନଙ୍କ। ତାପରେ ଇଟା ଶିଶୁ ଭାଇ ଭଉଣୀ ମାନେ ଦିନ ବହୁତ ସୁନ୍ଦର ଭାବେ ଗେଟ୍ ଅପ୍ ଇଟା ଦେଇଥିଲେ। ଦେଖୁନ୍, ଇଟା ଫାଇନାଲି ପତାକା ଉତ୍ତୋଳନ, ଇଟା ପତାକା ଉତ୍ତୋଳନ ହେଇ ସାରିଲାନ। ପତାକା ଉତ୍ତୋଳନ କରି ସାରିଲା ପରେ ଇଟା ଦେଖୁନ୍, ଆମର ଯେନ୍ ଶିଶୁ ଭାଇ ଭଉଣୀ ଗୁରୁଜୀ ଗୁରୁମାଙ୍କର ଯେନ୍ ଆମର ଯେନ୍ ଲେଖା ଯେନ୍ ପ୍ରକାଶିତ ହେସି, ସେଟା ଏଟା ମୁଖ୍ୟ ଅତିଥିଙ୍କ ଦ୍ୱାରା ଏଟା ଦେଖୁନ୍, ଏଟା ଫାଇନାଲି ଆମେ ଇହାଦେ ସବୁ ଏଟା ପୂଜା ଅର୍ଚ୍ଚନା ସବୁ ଏଟା କରା ସାରିଲା ପରେ ତାଙ୍କ ଦ୍ୱାରା ଉନ୍ମୋଚନ ହଉଛେ। ଦେଖୁନ୍, ଏଟା ସବୁ କେତେ ସୁନ୍ଦର ଭାବେ ଦେଖୁନ୍, ବିଭିନ୍ନ ପ୍ରକାର ଲେଖା ମାନେ ଇନ ସବୁ ଅଛେ। ଆପଣମାନେ ଦେଖିବାରେ ମୁଇଁ ଓ ପାଖେ ଦେଖୁନ୍, ଜୁମ୍ କରି ଦେଖିଛେ, ଭାରତୀର ଯେନ୍ ଉନ୍ମୋଚନ ହେଇଛେ, ଏଟା ଦେଖୁନ୍ କେତେ ସୁନ୍ଦର ସବୁ ଏଟା ହେଇଛେ। ତାପରେ ଇନ ମୁଖ୍ୟ ଅତିଥିଙ୍କ ତାର ଭାଷଣ ଦେଇଥିଲେ। ଭାଷଣ ଦେଇ ସାରିଲା ପରେ ତାପରେ ଆମେ ଫାଇନାଲି ସଭେ ଏଟା କାଣା ପ୍ୟାରେଡ୍ର ଯେନ୍ ହଉଛେ ପଡ଼ିଆରେ, ପଡ଼ିଆର ପ୍ୟାରେଡ୍ ନିକେ ଆମେ ଯେନ୍ ହେବା, ସବୁ ସ୍କୁଲ ବାଲେ ସେନ ଆସି ବସିଛନ୍, ତେଣୁ ଆମେ ସମସ୍ତେ ସେନକେ ଯିମୁ। ତ ଚାଲୁନ୍, ଭିଡ଼ିଓଟେ କଣ୍ଟିନ୍ୟୁ କରୁନ୍। ଯେନ୍ ମାନେ ଚ୍ୟାନେଲ୍କେ ନୂଆ କରି ପ୍ଲିଜ୍ ଲାଇକ୍ ସବସ୍କ୍ରାଇବ୍ କରବେ। ଆର୍ ଦେଖୁନ୍, କୁନି କୁନି ଛୁଆ ମାନେ ଦେଖୁନ୍, କେତେ ସୁନ୍ଦର ଭାବେ ଦେଖୁନ୍, ବିଭିନ୍ନ କେତେ ବଢ଼ିଆ ଗେଟଅପ୍ ନେଇଛନ୍। ଆଉ ଫାଇନାଲି ଆମେ ଏଇଟା ପଡ଼ିଆରେ ଏଇଟା ପହଞ୍ଚି ସାରିଲୁ। ଆଉ ଅତିଥିଙ୍କ ଦ୍ୱାରା ଏଇଟା ଦେଖୁନ୍, ତାପରେ ଏଇନୁ ସବୁ ସ୍କୁଲ, ଆମ ସ୍କୁଲ ବାଲେ ଆସିଲେନ, ବାକି ସବୁ ସ୍କୁଲ ଏଇଟା ଆସିକରି ସଭେ ଆସନ୍। ତାପରେ ମୁଖ୍ୟ ଅତିଥି ଆସିବେ, ମୁଖ୍ୟ ଅତିଥି ଆସିଲା ପରେ ପଡ଼ିଆରେ ଫେର୍ ପତାକା ଉତ୍ତୋଳନ ହେଇକରି ଫେର୍ ପ୍ୟାରେଡ୍ କାର୍ଯ୍ୟକ୍ରମ ହେବା। ତ ଚାଲ, ଭିଡ଼ିଓଟି ଆମେ କଣ୍ଟିନ୍ୟୁ କର୍ମା।